ရန်ကုန်တိုင်းစမ်းကြောင်းမြို့နယ်အောင်ချမ်းသာရက်ွက်တီရိမင်္ဂလာလန်းကံမြင့်ဓမ္မယုံဘော၌18ရက်2လ2004ခုနှစ်ည9နာရီအချိန်တွင်အောင်စန်းတော်ရတပ်ဦးကျောင်းတိုင်ပဓာနနာယကမဟာကမ္မဌာနာစရိယာဆရာတော်ဗဒ္ဒန္တတတ္တမကိဋ္ဌိတာရအရှင်သူမြတ်ဟောကြားတော်မူသောခန္ဓာပရိစ္ဆသမုပ္ပတ်နှင့်ဒိဋ္ဌိဖြုတ်တရားတော်ယနေ့1365ခုနှစ်တဘိုးတွဲလာစုပ်12ရက်ရန်ကုန်တိုင်းစမ်းကြောင်းမြို့နယ်အောင်ချမ်းသာရက်ွက်တိတိမင်္ဂလာရန်ကံမြင့်ဓမ္မယုံတော်ကြီးတွင်၌ဆင်ရင်ကျင်းပါတော့ဘုဂဝိပဒနာတရားဉာဏ်လူပွေးကြီးမှာကြွရောက်ပြီးတော့တရားနာကြတဲ့တရားပွဲကိုစီမံဆောင်ရွက်ကြတဲ့အကျိုးဆောင်များနဲ့တကွအားလုံးသောတရားနာပရိသတ်ပေါင်းသူတော်ကောင်းတို့ဘဝတန်ត្រာကလည်းပဲတွေ့ခဲ့ကြုံခဲ့ဆုံခဲ့ကြရတဲ့မြောင်းပေါင်းဆွေမျောများဖြစ်ကြသည့်အားလျော်စွာယနေ့ယခုဣနိယဤဌာနဤတန္တရာတကွယခုလိုပြန်လဲဆုံတွေ့တဲ့အချိန်ခါမှာဖြင့်အာလုံသောဆွေတော်မျိုးတော်အပေါင်းတို့ကိုကျေးဇူးဆက်လို့သောမေတ္တာစေရနာနဲ့ဤဓမ္မသဘင်ဆင်ရင်ဆောင်ရွက်လာခဲ့ကြတာယောဂီများပဲနှညရှိပြီလဲယနေ့၃ညမြောက်တရားပွဲကြီးပေါ့နော်အေး၃ညမြောက်တရားပွဲဆိုတော့ယောဂီတို့လည်းပဲအနေတက်ဖို့နဲ့အသိမြတ်ဖို့အတွဲဆိုပြီးအခြေခံပြီးဘုန်းကြီးကျေးဇူးပြုခဲ့ပါတယ်နော်အဲ့တော့အဲ့ဒီလိုကျေးဇူးပြုလာခဲ့တာယနေ့၃ညမြောက်ဖြစ်တော့ညကတရားလေးပြန်ဆက်ကြအောင်ပေါ့နော်ဒီတော့အသိမြတ်တဲ့ပုဂ္ဂိုလ်များရဲ့သွားရလမ်းဟာသူကတိနိဗ္ဗာန်ပါပဲဘာပါလိအဲ့တော့အဓိကယူရမှာကတခြားယူရမှာလားနိဗ္ဗာန်ယူရမှာဘာယူရမှာလဲဘုန်းကြီးတို့မိုးကုတ်ကဲဟောစင်မှာဒီလိုခွက်ကလေးတွေပြတာပေါ့နော်တရားတော်မများဘုန်းကြီးတို့ကထွင်ပြီးတော့ဟောတယ်လို့မယူနဲ့နော်ကျေးဇူးရှင်ဆရာတော်ဘုရားကြီးကတရားတော်မတွေကိုနားလဲတဲ့နီးနဲ့ဗိဓိကသုံးပုံကိုမှွေနှောင်းပြီးတော့နှစ်ပေါင်း40ကျော်စာစာဘုန်းကြီးဘုရားနဲ့အဲ့ဒီလိုဆောင်ရွက်လာပြီးပရိယသာသနာကိုချင်းမြောက်ပြီးပฏิပတ်သာသနာမှာလည်းပဲကိုယ်တိုင်ကိုကြဧကစာကြီးအထုတ်ပြီးတော့ပရိဝေရာဆိုတဲ့အနေနဲ့ခန္ဓာဝင်ချသွားတဲ့ခါကျတော့ဓာတ်တော်ကျွေးတဲ့ဆရာတော်ဖြစ်ပါတယ်နော်အဲ့ဒီဆရာတော်ကပရိယပရိပတ်ပရိဝေရာစွဲစုံကိုလေ့လာပြီးတော့ကိုယ်တိုင်ကိုကြနားလည်တဲ့အခါကျတော့မှသမတတ်တဲ့ပုဂ္ဂိုလ်တွေသမတတ်တဲ့ပုဂ္ဂိုလ်ကြတဲ့အလုံးသောတရားဓမ္မတွေရောစတတ်ပြီးတဲ့ပုဂ္ဂိုလ်တွေရောနားလည်သဘောပေါက်အောင်ဆိုပြီးတော့သမတတ်တဲ့ပုံကိုယ်တွေနေပါမရဘူးဆိုခက်မယ်တဲ့အရှင်သာရိပုတ္တရာရည်ရွယ်ချက်အတိုင်းဆရာတော်ဘုရားကြီးကနေပြီးတော့သမတတ်တဲ့ပုံကိုယ်တွေလည်းပဲနေပံကိုမြင်နိုင်အောင်ဆိုပြီးတော့ဖြည့်လန်းဤအပြင်လွယ်လွယ်ကူကူသိနိုင်အောင်ဟောကြားသွားတဲ့ဤနိဒ္ဒယဖြစ်ပါတယ်နော်အဲ့ဒီဤနိဒ္ဒယလေးကိုဘုန်းကြီးကမှတ်သားမိသည်မြတ်ကျေးဇူးပြုမှဖြစ်တော့ဆရာတော်ဘုရားကြီးဟောစဉ်ကတရားဓမ္မတွေခွက်ကလေးမှောက်မပြဘူးလားဒီတော့တရားဓမ္မများကတရားနာတဲ့ခါမှာခွက်မောက်ပြိုင်လေခွက်ကိုကြည်ပါလို့တိုက်တွန်းပါတယ်နော်ခွက်မောက်ပြိုင်ဘာကိုကြည်ရမလဲဘုန်းကြီးတို့ဟောဒီမှာဆက်ဝိုင်းကြီးပါညကစားခဲ့တယ်ဟောဒီဆက်ဝိုင်းကြီးဟာတန်တရားမြေပုံကြီးပါလို့နော်အဲ့တော့ဒီဆက်ဝိုင်းကြီးကိုလည်းကိုထောက်ရမှာပေါ့နော်ဆက်ဝိုင်းထောက်လို့ရှိရင်လည်းဗေဒကာဓမ္မတွေဘာကိုကြည်ရမလဲဆက်ဝိုင်းထောက်ရင်ဆက်ဝိုင်းကြည်ရမှာပေါ့နော်အဲ့တော့ခွက်ပေါင်းလည်းခွက်ကိုကြည်ရမယ်ဆက်ဝိုင်းထောက်ရင်လည်းစာဝန်ကြည့်ရမယ်ဒါကြောင့်ခုဘုန်းကြီးတို့တရားဟောတဲ့ခါမှာတရားဟောတဲ့ဘုန်းကြီးတို့မဟုတ်ဘူးဓမ္မခရီးကတွေနေရာလဲပဲကိုယ်တပါးတည်းဟောသွားတဲ့တရားဝဲမဟုတ်ဘူးเนาะတရားဓမ္မတွေရဲ့နားလည်မှုအခြေခံပြီးတော့မေးပြီးတော့ဖြေတဲ့အဖြေပေါ်မူတည်ပြီးတော့ဟောရမှာကိုအဲ့ဒါကြောင့်မလို့တရားဓမ္မအများကဖြေတာကိုတော့တရားတရားလေးတင်ပြီးတော့ဖြေကြပါလို့တိုက်တွန်းပါတယ်เนาะဒီတိုင်းပါဇက်ပိတ်နာရမှာလားဖြေရမှာလားဖြေရမှာ
ทีรอผีได้เนี่ยมามติดากูมีมีได้มีกูนี่ทุ่มมาหมูป่าวเนาะชื่อกันนี่ไปแล้วพุ่นนี่ดูก็ผีกว่าปีตัวมาผิดไปเลยผีกว่าปีตัวมาเอ้ยผีกว่าไอ้ตังค์ที่การมาเรียกไล่ปีดอกผีไล่ไม่สูญผีได้ตังค์ผีไล่ได้มาวุ้ยกันกูตัวไม่อยากกูละไอ้ลุงไม่ได้ไม่ได้ผีอะไรสุดที่ไปปะเนาะทีรอมาโคเรตียากูน่ากันเลยเว้ยน่ายังไหมไปกันน่ามาเลย นากานาบิดอเปี่ยวตัวลุไม่อยากบุเนาะนากานาบิดอญญะขันธ์อะไรอยากบุอ่ะเปี่ยวบุตาพุ่นนี่ด้วยจิตุชินเสรอพยาเยฮ้อเซนเตียนาบุนานีฮ้อบุฮ้อนี่บาเปเนาะไอ้นี่อุปาลิเตียโอขันยูบิดออารมณ์สิรอมยูรอมยากูจิตุสัตว์อาภิพุ่นนี่อ่ะฮ้อบิมาผิดอ๋อเปลี่ยนจั่วมาสอยขึ้นบ่าวยินแลบากูจี้อ่ะมั้ยสวรรค์ท่าวยินแลจี้อ่ะมั้ยทีรอเมไดเมไดแล นากาเตียนามะนากาบาลุมาเลยญาณกะลูกพี่ดีเตียฮ้อบงดีเตียนานีนาบงนานีเนี่ยเนี่ยหาเตียฮ้อเด้มากูเตียฮ้อปี้ดาเนี่ยตะการมาเตียยะไหนเนี่ยนี้บาเว้ยเด้ถ้าจ้องพ่อนี่รู้เตียฮ้อเด้ธรรมกฤตกะก็เลยไม่ตะตาซะรู้เตียน่ะเด้ปกปกโกเนี่ยเลยเว้ยอนามะอย่าบุเนาะ เดี๋ยวดีเดียก็พูดอยู่อายุเยอะๆหน่อยใจเนี่ยน่ารู้ยาเรียมีรำหัวบุแต่ขณะมาโก้อายุมันเล็กเล็กมันเล็กยาวเนาะวีรัยมีรัยเล็กเล็กอยู่พี่ยามาโก้เออเดี๋ยวอธิยจีตรงกับดีเดียรีน่ารักดีเดียรีอาทุกท่าฮะโอ้ยนี่ต้องยาสีบิสระพูดอยู่ขอเรื่องปกุยยุ่ยเจนน่าเรื่องปกุยยุ่ยเจไม่ใช่บุล่ะไอ้ที่ยุ่ยเจก็จะช้าละในบ้านละไปยุ่ยเจเนี่ยห้องนี่ละเลย ตัวเดียร์น่าเรื่องปกติอะไรบางอยู่เจเนียร์น่ะฮอบีที่เราเป็นพ่อหนุ่มยี่เวจีดอกกุจิกุงฮะชิจับีบ่เนาะทุกอย่างนี่บางกูยี่เวจีมันนอนเลยเว้ยก็ที่เราพ่อหนุ่มเลยการมาเลยนี่บางยาวเด็กเลิกกูไม่เลิกเย่นี่บางยาเด็กเลิกกูไม่เลิกนี่บางยาบ้ามั้ยภาษาการ์ดนี่บางเนี่ย ออเดอร์ปอนอทุกคนเลยไปลุยยามาเกณฑ์ยาตันนี่ลาเลซายนี่วิจัยมาอีตายดิมีสิบวัยลุงวิบายยี่ยี่ดีเนี่ยเนี่ยยี่ยี่เจนนี่บางกูยาวไหนมาจะชาติพิจารณาบีบอ่ะเราสรุปแล้วก็นี่บางที่ยี่ยี่ตั้งมันโดนเลยเป็นนี่บางเนี่ยเลี้ยงยี่เร่ไม่มีด้วยเพราะว่ายัดดีเจนเลือกสองเจ้ากันแต่ถ้าเทียบมาด้านนี้ยี่ยี่เจนนี่บางหาเนี่ยมองอยู่ไหนไม่รู้แต่สมเชื่อเชื่อชาวบ้านไปใช่ไหมเนาะ เออเราอยู่เวลาก็นี่บางกูอยู่เวลานี่บางเนี่ยเลี้ยงยี่เด็กลูกก็ลูกๆแต่ชาบ้ามาแต่การมาเรียนนั่นลงมือด้วยมาเนี่ยเชื่อเชื่อละเออเราจะพูดยี่โรจีตุนี่เสียรอบใหญ่ตายดิมีสิวัยนาวท่าเตสัตย์ที่อ๋อเขาดิลูกสองเจ้ากูอุซาบีเดจิโนอุซาบีเดจิโนที่เราเขาดิอยู่เจ้ากูอุซามาปีเป็นเนี่ยกูน่ะฮัตพี่เราดูพี่ลูกพี่ลาบีสุดเลยสายนี่วุ้ยมาสร้างงัดดีมาบ่ตีกามาตีอ่อนการมาเรียนมาตั้งในมือเดียว ที่เราเสียเราโอวาระปีเราหมู่เด็กสกุลนี้เดี๋ยวลงมาติดมาด้านเสียก็มาเลยแต่การมาเรียนเด็กเขาไม่รู้สาวุนี่ยี่กูตีปีเราอุตส่าห์ไปบีชีเรียนผ่านดินพี่อมนี่เนี่ยคุยพี่เดบัวร้องเสียสายอะไรตัวทางกงนี่บีการมาเรียนแต่พวกนี้เขาเรียกยามบุบุนอ๋อเสียเราพี่เด็กเก๋กูแต่การมาเรียนกูยาเดจินนุลูแต่การนี่ไหนไหนชุดจุดยิ่งยิ่งทันนั่นเลยโอวาระปีตัวละแต่ที่สกุลนี้พวกนี้รู้กันนายอะไรตัดที่มาพี่บุล่ะ รู้ว่าลูกเราการจีมาเสียสายนี่อะไรกูเสียนั่นเต็มยอมนี่เนี่ยเหตุอะไรทำนี่เนี่ยกว่าเนาะคุยพี่เดบัวร้องเสียสายอย่างอุ้มเอสโร่เอ็ดดิลูเสียนั่นเต็มยอมลูอัติมูเก่งแต่การมาดีอุน่าเตียมาอุเก่งอัติอุตัวเองมันน่าบูละอะไรจะมูอัติมูเก่งบ่าวอ่ะเนี่ยอุบุตัวกูเนี่ยอุเดลูกสองเจ็ดกูลูกยามาเนี่ยอุเดลูกสองเจ็ดกูมันลูกเป็นเนี่ยซอโซการุงว่าสายนี่ยังวุ้ยจะมาอีตายดิมีสิบวัย ถ้าดีกว่าสิ่งนั้นเต็มไปเลยเนี่ยไม่สุ่ยเอร้านเนี่ยปัตมาอยู่ในทุเรียอยู่ในแต่ดีอยู่ในกงด้วยเนาะเพราะมีมีรูนิบันลูกลูกไหนมาเอาไม่เลยลูกไหนมาเอาไม่ละมันนี่อาจจะรู้แบบปัตมาอยู่ในวันเลี้ยงยาเสียจะทุเรียอยู่ในสีว่าเสียจะแต่ดีอยู่ในเจ้าเราแก้มวยเนี่ยมวยพี่ตัวบีไอ้ข้าจะรู้ไอ้อาทิตย์อาทิตย์ไม่ได้รู้ไอ้มาอาทิตย์ไม่จะรู้มาถ้าการมาดีพงศ์ยิ่งยาวยิ่งตาบูรุก้าวมาเอาไม่ละประตูอันเล็กขันมา
เอ้อล่ะจังเอ้อล่ะกูพ่อนี่รู้เจตุจิไม่กูเสียรอเปียอย่าบาฮ้อเลยสรอกขะมะรู้ดิกั่นม้วยเนี่ยม้วยมาพ่อนี่สิยောက်ล่ะดิพ่อนี่หมูลูกปุยฮ้อนี่ล่ะสุบิเสียรอดิหลูเปล่าล่ะบ่ฮู้ล่ะเอ้อกั่นม้วยเนี่ยม้วยกั่นก้าวนูญานก้าวนูอายุก้าวนูอคาก้าวนูมาดิลูกกูลุออกมาซะกั่นม้วยเนี่ยม้วยจ่าดอกมาดิลูกลุโลยะไหนมาอูมล่ะดิโลเปียพ่อนี่รู้ดิการะมาดิตึกมหากันทุชินีนี่หลูพ่อนี่ญาเปล่ากระเดเนาะ ပါတော့ခုတော့အရွယ်ကောင်းတော့အခါကောင်းတော့ငန်ကောင်းတော့ဟောတဲ့ဆရာတော်တွေနဲ့ကြုံတော့ကိုဒီအမိရတရားဓမ္မတွေယူထားရမယ်အကယ်လို့တန်ဒီလိုဟောတဲ့ပြောမဲ့ပုဂ္ဂိုလ်မရှိရင်သာသနာနဲ့ကြုံတော်လည်းပဲသာသနာတွင်းရောက်သွားမှာလားသာသနာဘဖြစ်သွားမှာလားသာသနာဘဖြစ်သွားမှာသာသနာဘဖြစ်သွားပါနော်အဲ့ဒါကြောင့်မို့လို့ရည်ရွယ်ချက်ရှင်းညာတော်လည်းပဲလှုပ်ဆောင်ချက်အရေးမကြီးဘူးလားကြီးပါပါဘုရား ဘုန်းကြီးဒီမှာတရားပွဲနဲ့မကြာမကြာလေးကျေးဇူးပြုပါတယ်နော်ရည်ရွယ်တာဟုတ်ဟောဒီပရိစ္ဆေသမုပ္ပါဒနဲ့ပတ်သက်လို့ပြောရင်ရှင်သာရိပုတ္တရာကိုဖယ်ထားလို့မရဘူးဘာကြောင့်လဲလို့ဆိုတော့တသိန်းချင်းနဲ့ကဘာတသိန်းပါရမီဖြည့်လို့ရတဲ့ညံနဲ့နော်ရောပရိစ္ဆေသမုပ္ပါဒံပတ္တိတောဓမ္မံပတ္တိရှင်သာရိပုတ္တရာဟောသွားတာဒါဘုန်းကြီးတို့ဗိဓိကတုံးမို့ဟုတ်လားဖယားကိုယ်တည်းလဲဆရာလို့ပြ
ni ho dwa ra kwa yo parisa tamu padam patri to dhamma patri de a chin tu di parisa tamu pat ko ti thu tu di taya ti de so ra khanda ko myin na pyo da di lo khanda ko myin ma taya myin ma no khanda ko ma myin yin taya myin ma a lo parisa tamu pat ko myin mo a yee ji de de da shin dai bodhya ka thauk khan ji pai bi ho dwa ra no เอริရှင်ไตบุตรเนี่ยกูรอมแยกจิอะหลอกឧបฤตตาကိုဘုန်းကြီးတို့ရောက်ကြီးတို့ပြန်ကြည်သမ်းပါឧបฤตตาဒီဟဟလာဟိုမှာပွဲကြည့်နေနေတန်ဝေကရရပြီးတော့တောမထွက်ဘူးလားဗျာကိုဇာသူတို့ရဲ့အကျိုးအကြောင်းเนี่ยသိပြီးရှင်နေမှာဆိုလို့เนาะဘုန်းကြီးအချိန်ကို၄စားပြီးငဲ့လို့အသေးစိတ်ကလေးတွေပြောခြင်းပါတယ်တန်ဝေကညာနေပွားပြီးတော့တောထွက်ပြီးတော့တောထဲမှာတခါတည်းမှာဒီအကေစာကြီးတခါတည်းတယောက်တည်းဟိုမှာသိသိဆ
le ya ya phit mae pogo ji no yue che ne yue che ka ba yue da le nibbana yue pi lo to twet pi lo tain thi sia than chi ma a thu me a thu nya do le be a chain ni tan kong ne nibbana mye ya la tu so yue da ka do ba de le nibbana yue to le be tu ma nibbana ko yauk nai de megen lan so de ti lo a sin a pye ma de phit ni de twet nibbana ko myin nai ya la ma myin nai mu da ka phun ji lo taraka ho na no ဖာကြောင့်လဲဆိုတော့အမတန်ထင်ပေါ်တဲ့ပုဂ္ဂိုလ်ကြီးမို့လို့ပြလိုက်ရင်တရားတော်မှာဒီအကုန်လုံးသဘောပေါက်ပြီးသားဖြစ်ပါတယ်။အော်ဒီလိုဖြင့်ပညာအရာမှာဖျားပြီးရင်ဖျားခဲ့သူကြီးညိုရတဲ့ကိုယ်ွယ်ရတဲ့အားထားရတဲ့ယဟန္တာကြီးဒီပဲလျင်အော်ရည်ရွယ်တာနိဗ္ဗာန်ဖြစ်တော်လဲပဲသူရဲ့နိဗ္ဗာန်ကိုရရာကြောင့်အလုတ်ကိုအားထုတ်တဲ့အခါမှာအားထုတ်မှုလုံးဆောင်ချက်မှားနေတဲ့အတွက်
ဘာသူနဲ့ဆုံရှင်အတ္တတိယဟန္တာနဲ့ဆုံတာနော်ယဟန္တာဆိုတော့တက္ကရမလေးကိလေသာအာသောတွေအကုန်ငြိမ်းသွားပြီပေါ့နော်ယင်းထဲမှာသူတို့မှာအပူတွေရှိသေးလားရှိပါဘူးဩကိလေသာမှန်သမျှငြိမ်းသွားလိုက်တာဘယ်လောက်အေးလိုက်မလဲတက္ကရမလေးစိတ်ကလေးတွေအေးငြိမ်းနေတဲ့ခါကျတော့သူတို့မျက်နှာတွေလည်းဘယ်လောက်ကြည်လင်နေလိုက်မလဲနော်အဲ့တော့သွားတဲ့ခါမှာလည်းပဲထာဝရဣန္ဒြေယလို့မင်းရင်မူလား စကုံတရီတော်တဲ့ကာယံစဉ်ဇီဝင်တဲ့ကာယံစဉ်မနေတဲ့ဆိုတဲ့ဣန္ဒြေတွေကလည်းငြိမ်းပြီးတော့သွားတဲ့ခါမှာတရားဓမ္မတွေဘာမှသူတို့စိတ်ဝင်စားစရာမရှိဘူးเนาะသွားတိုင်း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 မှာခုနတတိပဋ္ဌာန်မရှိဘူးလားအဲ့ဒီတော့တတိပဋ္ဌာန်နဲ့ကပ်ပြီးသွားတော့မြင်လိုက်တာနဲ့တပိုင်းဟာဒီပုဂ္ဂိုလ်တော်တရားသူတရားမြတ်ရှိတယ်အပြင်ကနေပြီးတော့အသွင်ပြင်ကိုမြင်အောင်နဲ့
ကျန်းညာတန်တန်လာတိမ်တိမ်မွေ့မွေ့တို့ပြီတိမ်မွေ့မှာဘူးသူကနှလုံးသားကိလေသာဆင်းနေပြီလေသို့တော့တခုတော့ဒီနေရာမှာချွင်းချက်တော့ပြောရမှာပါဗျာယဟန္တာဆိုတာလဲသူ့ဝါသနာဗီဇဆိုတာကတော့မဖြောက်တဲ့ယဟန္တာတွေရှိတာကိုအချို့ယဟန္တာတွေတခါတမတွေယဟန္တာဖြစ်ပြီမဲ့တခါ
ဒီလိုဆဲတဲ့ယဟန္တာရှိသေးတယ်ဘုန်းကြီးတို့ဒေသနာစင်မှာရှိတယ်ဓမ္မပဒမှာရှိပြီးသားပါနော်အဲ့တော့ဟာယဟန္တာဖြစ်နေပြီးတော့ဒီယဟန္တာကြီးကဆဲနေသလားဆိုတော့ဘာမလို့နဲ့သူဝါသနာဆိုတာပယ်နိုင်ရဲ့လားပယ်နိုင်ပါဘူးရှင်နိုင်ဖို့ညကိုရောမြတ်ကြီးဒီပလင်ဝါသနာမပိုင်နိုင်လို့မြောင်းတော့မြောင်းတွေ့ခုံသေးတာပဲဟာယဟန္တာကြီးအမတန်ဣန္ဒြေကြီးပါတယ်ခုမြောင်းကြီးတွေ့ခုံနေဆို
ဒီဝါသနာစရိုက်ကမပြောင်းနိုင်သည့်အတွက်ကြောင့်မပယ်နိုင်သည့်အတွက်ကြောင့်လို့သူစရိုက်ဝါသနာကတော့ရှိတယ်လို့ဒါလေးနားလည်ဖို့ပါပဲအဲ့တော့အကျမ်းကြီးကြည့်လိုက်တဲ့ခါကျတော့ဟိုမှာရှင်အတ္တတိယဟန္တာကသွားတဲ့လာတဲ့ခါမှာကိလေသာကင်းစင်ပြီးတော့နုနုညံ့ညံ့တင်းတင်းမုံမုံနဲ့တတိပဋ္ဌာန်နဲ့တစ်ခါနဲ့သွားနာနေတဲ့အမူအရာကိုမြင်ရချင်းအပြင် တရားရှိပြီတရားတို့တရားမြတ်ရှိပြီလို့ဟိုမှာရှင်သာရိပုတ္တရာအလောင်းဥပဋိဒ္ဒကရင်ထဲမှာတစ်ခါတည်းတန်တည်တော်တာပဲအဲ့ဒီတော့မှသူရှိတဲ့နေရာကိုလိုက်ပြီးတော့အခင်လေးခင်းပြီးတော့ဟုတ်လားဝူကြီးဦးငယ်ပြုတ်ပြီးတော့အရှင်ဘုရားတရားပေးတော်မူပါဖျားတရားဟောပြီးတော်မူပါဖျားလို့တရားမတော်မူလားတရားလူကျင်လုံးလို့တရားတောင်းရတာနော်သူတို့ပြင်အဲ့ဒီဥပဋိဒ္ဒဆိုတဲ့ဟုတ်လားဉာဏ်ကြီးတဲ့ရှင်သာရိပုတ
ปัญญาอย่าเอตระยะมาปกโกจีเนาะเอ้ดิหลอกเตชะบอกยหันนาขึ้นมาปกโกจีตองมาเว้ดะการะมาดิดีมาเสียก้าวเนี่ยไม่ตื้อได้คาจิน่ะวุ่ยแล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 เนี่ยนิพพานกูเมียอ่ะนิพพานครับพ่อญีรู้ตาระกะป่ะตาระกะป่ะเนาะเออเย็นนี่พ่อญีรู้อารมณ์เนาะสุรมญูรอดะการะมาดิลูจินาบาลูจินาครับกูเว้ฐานะฤจุราบายั่วเจ็ดครับติงละฤสอดดีดาแลบายั่วเจ็ด โอ้พญาฤาษีโกจะบริฤาษีไส้จะดีโลกุตุกามุฤาษีเลุ่นนี่ล่ะแหละบายั่วเจ็ดโอ้นอกซุนเนาะเบกุตุกามุบ่เปิ้ลเลุ่นตะเหมยกะบายั่วเจ็ดน่ะลูกล่ะตะโลเมกงจีจะขันอเปมันขันปิเลุ่นไกนซองยั่วนี่แหละกามุกุตุหมั่นตะเหมยกะบายั่วเจ็ดบายั่วเจ็ดหมั่นเนาะแล้วเบเอกายะเนาะอะยะเปิ้ลเมกอสุเรนิพพานกูย่องแหน่ๆแล้วนี่ 2 ชิบาลีเนี่ยไอ้ตะเจ้ามันไล่เพ้เนี่ยวิปัตติไล่หนีเองอยู่เจ็ดนิพพานยောက်ไหนมาล่ะครับทีนี้เนี่ยมัสวาพะยามหาตริปทานะตุตะการะมะดิตลอดเมียๆย่าจาบาเด้มหาตริปทานะสาวกุลิหล่ําจิล่ะเองยောက်เลยคาจาတော့เอกายะเนาะอะยังเปิ้กเมก้อสรตั้นตุ่ยเลยมั้ยนิพพานกูยောက်ไหนเนี่ยลั้นดิ2 เจ้ามะสิ2 เจ้าเนี่ยเยอะอะญาจิบ่กูตะเจ้าเนี่ยเนาะ ไอ้ดิตะจองแรกก็ตะชาลั้นๆแม้กินลั้นครับทีนี้พ่อญีรู้ดกาธรรมฤาก็กูเปลี่ยนไม่อ่ะหุบพี่ยีเวราနှိပ်ပံမှန်တော့လည်းငါแม้กินလမ်းမို့ရောက်လာမရောက်လာမမေ့ရဘူးလားရှင်းပါဘူးဒါကြောင့်ဘုရင်ညအပြောခဲ့တယ်แม้กินလမ်းဆိုတာတခြားလမ်းလားအဆန်းလမ်းလားသူတို့ဖြင့်แม้กินလမ်းမို့မရောက်သိရင်ဖြင့်ဒါနနဲ့ပြောနေတဲ့သီလနဲ့ပြောနေတဲ့ဆွင့်ဒီပုဂ္ဂိုလ်ကဒကာဓမ္မတွေအစုံလမ်းလိုက်နေတာပေါ
ตะชาลั่นจิรปิ่มมันน่ะบ่ชิงออชิ่นล่ะทีนี้เป็ดถาเนี่ยเส้นน่ะพะยะเป็ดตาล่ะเส้นตะชาจิรปิ่มมันน่ะบ่อมะลีตะปิ่นเต็ดจิบาล่ะเนาะเส้นน่ะจิรอตาลีเล็กคลิ่มจุ๊บชุ๊บชะเลยอยู่มั้ยเต็ดถาจิรอไม่จิมะตะอ้าแท้ไปไม่ได้เอาล่ะถ้ากะอุปมาสอนฮ้อดาบ่เนาะกูแล้วเป้ตันตระขี้เด็ดดิตันตระกูမျိုးပြီးတော့လူပြည်ရောက်လိုက်တိနေမြင်းနေတာပဲဟော ဒီသားတွေဒီဇွေဒီမျိုးနဲ့အနတ်ပြည်ရောက်လိုက်အနတ်တန်တတ်မီနဲ့ဆွေနာမျိုးနဲ့တိနေမြင်းနေတာပေါ့မျိုးလန်းကြီးမျိုးလိုက်နေတာလေမသက်သားဘူးလားသက်သားပါဘူးဒါနာပြုလဲပဲလူချမ်းသာနတ်ချမ်းသာတော့ရတာပဲယခုလိုတရဏဂုံသီလတွေစောက်တင်းနဲ့လူချမ်းသာနတ်ချမ်းသာမရဘူးလားမရဘူးပါဘူးအဲ့ဒါလေးနဲ့မျောလိုက်နေတာဒီပုဂ္ဂိုလ်ဒီတရားလန်းလန်းမျောလန်းလားမျောလန်းကိုလိုက်နေတော့နိဗ္ဗာန်မြင်နိုင
Eri Salaga, Ega, you know, a young baby, Mego Suda, the Johnny de Lansura, Salam Biobade. Palale? Eri, Eri Salago, Malay, then ya, will let your band leave them and neighbor me, mamma. Tajamu, Shinda, you go there, Ubre, that Nippon, young Yaga, the Gago, Atom, the Kama, the Karma, the Matadi, the Karamago, Zambay, Nini, Mishula. Yahana, Mapi, they will know, or that Mamma Pi, they will Zambay, Nini, the Karamago, the Hori Yanibi. Neighbor Niamala.
Tiroma, she added this to the Yanagine. Tiro, Mahogany, Biro, they are down or the Garamari. The Chadiaro, she to do Nam Hobu, no? To Hyakurom Yajiga, Hore, Yagar, a John the Moody, I see, a Joe Toka, she made it. Parele? The Chadiala, Paris Adamubadiala. A John the Moody, a John the Moody at this side, Jow, a Joe Toka this side. Shimino, a John Moody at this side, John Joe Badisaya. Paris Adamuba Hota, this is a whole like. Since I bought the Ubri Dagunalita, no? Edo, a John the Moody at that. Dido, Mashibu swing. Toka, chota, eh? Papi Dale? Tell me, Toka chota, the chala, Nirora, this. Oh, hope to be. A John the Moody as rather, the chala, the Moody at this. A John the Moody as a Joe Toka Chitaga, the Chatisala, Toka this. Eddie Dog, the Moody at this Adan. Choke one, swing, so the hall. The Moody at this I choked as well at the chat this I mega this out. A jang mega this out, a joke needle at this out today, so a jang cho yin. Toby, a jang the Moody at cho yin, a joke doka machobula. A jang the Moody at choda, the chala mega this out. Toby, a jang mega so yin, a joke needle at Dima, a jang the Moody aga, a joke doka. Did a John the Moody as a Joe? A Kalu Dinam, a John the Moody at second, a Joe? Niroda, neighbor, my book. Toby Pia. The carre, Nibo, the town at the Biro, Chiami, Naro, Messero. The carnival Dinama thought of him, Shibula. To me, Upreda, no? Since I built a lot Upreda, perhaps it wobble. Thought of him, she dobby the Ganamari, Upreda, perhaps it wobble. Tora bamsi doabi, the chickli naalai tha, the chaate ala parisad mo badiya. Tobi yeni phoni ro along do yeni dia we la dia na parida diu phoni chidu biya ma badiya le. Tobi parisad mo ban te sa dia gu na yin, tora bamsi pin thai mula. Tudo na yone ro mersi puno. Ha tobi si na ibu dia yin na yone ne pin thai, biro le na yone pin ma ba, doa ma tu ne le. Hoga Pinya aya ate a yada bogu ji. Pony need to go along the sudom yodia ba ate it. Asa a ladomadeo. A day, one all. Edo, who bogu yada, good one lulu yabamla. Mayan naibu, no? And your hobogu is so like a talunda bar at the cardali. Dila yun and nibo the wrong china video. Dida bogu de no? Amadanyalina Boguri Bono. Yene Punyro de Garamari and Nea Boguri so that they are a changing kaka tatana. Niraina Agongome. Nairaina and Magamula. I don't know, Nadana Natonga, Diba by my Punyro, Lula Chida Boguri and Nea Boguri, Yare, Lusabi, my lade. Erejo Nea Boguri is at the Ale, a changing kaka tatana. Adidia not Nabi with Dibi, Maluabu. A changing kaka tata Baluamle. Nayame, Nabi that ya did ain't Halu Yabam. Nabi do jab yaw dwame. Nabi yaw dwame, no? Tanya Ponyo, then answer of Yadiga, Padri Bilezro, Diana Rehala, then Andario, Jogia de Amanane Biora. Jogia de as a bidiga domo, she mamma she. Jogia de as a charm of Gulum Yubo. Diano Nava, the horrid Sierra Horror, Naro Nalide, Nale Bilebio, Yaw Dwayo. Tiro naro majaula, jaja biro biro jaja utro bahfira. Oh, less than that, jaja bi biro dagu jaja dia suragu be. Ero phoni ro yani dia na prida jile be phoni mje daya kanya na jaja dia ro manawan e. Parale? Eh jaja dia mepi yau hoy ma phoni tenai dalori cusa biro tetele cido biro no. Ero di dia ga naga dia na yue nyanga. Kanalaya media naga nyanga ero nyanga kanalay kanashi nyadi ne kai bo yiji ba de shin shin la ero ja mo lu yiwe da nibban man do le be nibban ne hliyon ji de tia di tacha tia la mekin tia la mekin tia so da tacha tia la vipassana tia la vipassana tia ga vipassana tia o tissa phwe meka tissa po vipassana tia o tissa phwe ye
วิปัตตนาตะชาเตียละญัญเตียละวิปัตตนาญัญมาแม่เก่ง5บาเนาะวิปัตตนาญัญก็แม่เก่งบะเนี่ยบาอะจังวิปัตตนาสุยยอกิรุมาบาแม่เก่งตะชาเก่งน่ะละแม่เก่งเก่งน่ะแม่เก่งบะเนี่ยบาเก่งมั้ยเลยอ๋อดูเพียงงารุมาวิปัตตนาเตียสุดะงารุแม่เก่งเก่งนี่บาล่ะอะเกลุแม่เก่งน่ะไม่เก่งยินปุถุชนสุดาสิทธิ์หาตะการะมาใน တစိတ်ပဲဖြစ်မယ်မိမိတို့ရဲ့တဏ္ဍာမှာမဲခင်ဆိုတဲ့စိတ်တွေကိမ့်နေရင်သမုဒိယဆိုတဲ့အကုသိုလ်တွေကိမ့်မအောင်မလားကိမ့်နေပါဘူးသမုဒိယစိတ်တွေလောဘဒေါသမောဟအစရှိတဲ့ကိရိတာစိတ်တွေကိမ့်ရင်မဲခင်စိတ်ကိမ့်နေမှာမလားအဲ့တော့မိုးလင်းမှုကြောင့်ဘုန်းကြီးတို့တရားဓမ္မတွေပါကမဲခင်ကိမ့်ပဲဆိုရင်ရည်ရွယ်ချက်နိဗ္ဗာန်သည်သေချာပေါ့မမြင်နိုင်ဘူးလားမမြင်နိုင်ပါဘူးမြင်နိုင်
Vipadana Amaru Minyaka Deya Sengere Pogba Kisa Vipadana Amaru Bhakisa Pogba Kisa Ka Dacha Pshua Mala Deiti Pshua Deiti Pshua Lopin Yane Ponyiro Deiti Ya Jau Song Diya Bhabe Ero Deiti Pshua Ni Neiti Ka Dacha Naliya Mala Patisa Dmo Pa Naliya Deiti Pshua Bogo Pa Naliya Me Upadita Shindai Bodhya Ela Upadita Di Pa Naliya Dwalu ကိုကနေမောင်းတထောင်နဲ့ချမ်းရံပြီးနာနေနဲ့ညံရှိတဲ့ပုဂ္ဂိုလ်ပရိစ္ဆတ်သမုပ္ပါကိုလဲနာလဲနာလိုက်ကောအကြောင်းအကျိုးပရိစ္ဆတ်သမုပ္ပါဆိုတာဘာလဲလဲအကြောင်းအကျိုးဖုန်းကြီးတို့ဟိုးမှာရေးထားတယ်ပရိစ္ဆတ်သမုပ္ပါပရိစ္ဆတ်ဆိုတာတခြားလားအကြောင်းတရားလားတမုပ္ပါနာတမုပ္ပါဆိုတာကအကျိုးတရားဒါပေမဲ့ပရိစ္ဆတ်သမုပ္ပါအရေးကြီးတယ်ပရိစ္ဆတ်သမုပ္ပါအရေးကြီးတယ်ပရိစ
ဒီတော့ပရိစ္ဆေသမုပ္ပါဒ်ကိုမြန်မာပြန်လိုက်တော့အကြောင်းတရားကိုမိရွေးဖြစ်ပေါ်သောအကျိုးတရားပြန်ပြောကြည့်ပါအကြောင်းတရားကိုမိရွေးဖြစ်ပေါ်သောအကျိုးတရားအဲ့ဒါကိုဘာခေါ်လဲပရိစ္ဆေသမုပ္ပါဒ်သူတို့ပြင်အကြောင်းတရားကိုမိရွေးဖြစ်ပေါ်သောအကျိုးတရားဆိုဘာအကြောင်းအကျိုးလဲတဆင့်တက်ဘာအကြောင်းဘာအကျိုးဆိုတာခန္ဓာအကြောင်းခန္ဓာအကျိုးဘယ်လိုပြောမလဲ ပရိစ္ဆေသမုပ္ပါဒ်ဆိုတာကအကြောင်းခန္ဓာအကျိုးဘာအကြောင်းလဲဆိုတော့ခန္ဓာအကြောင်းခန္ဓာအကျိုးတဆင့်တက်ဘု து ခန္ဓာလဲဟောလာပြီမိမိခန္ဓာဘု து ခန္ဓာလဲမိမိခန္ဓာဒီတော့ဒါကိုပြန်ပြီးတော့ခြုံလိုက်တော့မိမိခန္ဓာရဲ့ဖြေကြောင်းနဲ့ဖြေကျိုးကိုသိတဲ့တရားဒီဘာတရားလဲပရိစ္ဆေသမုပ္ပါဒ်ပရိစ္ဆေသမုပ္ပါဒ်တော့မိမိခန္ဓာရဲ့ဖြေကြောင်းနဲ့ဖြေကျိုးကိုပြောတဲ့ဟောတ
ကျောင်းတရားထဲမှာဆိုတော့ဒကာမတွေတခြားတွေတွေ့တာလားဓမ္မတွေတွေ့တာဓမ္မတွေတွေ့တာဒါကဘုန်းကြီးတို့စက်ဝိုင်းထောက်လိုက်ခါကျတော့ဓမ္မတွေပေါ်မှာပေါ့အခုစက်ဝိုင်းမှာအင်္ဂါတစ္ဆေနဲ့ဘာနဲ့ကျင်အဝိဇ္ဇာပစ္စယသင်္ခါရဒါဖြန်လန်းနေပြောတော့တယ်နော်အခြေခံကိုဒီညမလည်းမစနိုင်တော့ဘူးဖြန်လန်းနေသွားနေတယ်ဟုတ်လားအဝိဇ္ဇာပစ္စယသင်္ခါရအဝိဇ္ဇာဆိုတာတခြားလားတစ္ဆာလေးပါမ
ဒီကာလကသေနာကံသင်္ခါရတွေလုတ်ထားလို့ဒီလိုမြင်မှလို့ပြတ်ပါတယ်အဲ့ဒါကိုသစ္စာဖွဲ့တော့ဗာသစ္စာဒုမြင်အဝိဇ္ဇာပစ္စယသင်္ခါရသမုဒယသစ္စာတွေကိုခွန်ကြီးတို့ဒီကာလမှာတွေဟိုးလွန်လေးပြီးတော့အတိတ်ကာလကလုတ်ခဲ့တယ်လို့ဟောဒီမိမိတို့ပြလာတဲ့လမ်းစဉ်မြေပုံကြီးကပြနေပါတယ်မြေပုံဆိုတာလည်းခြားလာပရိစ္ဆာသမုပ္ပါဒ်အဲ့တော့ ဒီလိုမျိုးအဲ့ဒီပရိစ္ဆာသမုပ္ပါမအဝိဇ္ဇာဆိုတာကသစ္စာလေးပါးကိုမသိတဲ့တရားဆိုတာကလုံရတန်တန်ပုံဟာနမိတ်အကောင့်ထဲရှိတာမဟုတ်ဘူးမိမိရဲ့ယင်ထဲမှာသစ္စာလေးပါးကိုမသိတဲ့တရားစိတ်သစ္စာလေးပါးကိုမသိတဲ့စိတ်ဒီတခြားလားအဝိဇ္ဇာလားဒီလိုမျိုးအဝိဇ္ဇာဆိုတဲ့တရားဒီစက်ဝိုင်းထဲမှာရှိတာလားမိမိစိတ်ထဲမှာရှိတာလား ဒါကြောင့်မလို့ဘုန်းကြီးတို့ဟုတ်လားနာယကဆိုတော့ဘုရားကြီးဟုတ်လားဟိုတဘောသာသနာကျမ်းပြီဆိုတော့ဘုရားကြီးအဝိဇ္ဇာပဲမာနေမိမိစိတ်မာနေဒီလိုဆိုတာမဟုတ်လားဖိတ်စာထဲမှာပါတယ်လေကဲဒါလေးလိုက်ချပြီးမှာတခေါက်ဆိုအဝိဇ္ဇာပဲမာနေ
Mimi say money. The car delay my memo. Then carago you. Away za be money. Mimi say money. The car delay my memo. Then carago you. Then cara pure wing into air. Now you ain't go swear. And me chow to a mandagaha. Gonzo at that same time. Ayo chow ba twist on the. Wing in chow ba sanya bo. Bola lire ayo nyaha. Kaunzwa du kanza. Kanza miro lo jim jim. Suela upadam. Upadam yang yalu mu. Kanwe tayu biu. Kanbiu miro zati po. Nayo adek ko. Nayo kodo una soho. Tiro kondalo. But he said, the book, Palido, that Linga lady in a set of Jajimia, so much harabo, no? Erima, Kunaga Janjila do. Who is that this year? Then Kara, so who is that Mimi Satan Mashida? This Sago Madida say, Basile? This Sago Madida say, the Yoja Mima Hubel. This I want to say, Basurega, Pema Yoja Humado, Pema Mima Humado. Boko that do I see ella? Lonya than a boana Mishiella. Bama Mashibu. Mashibu, you're not always asked that this I must see the sick bell with a caramado pony to the Dualupo. Always asked that the chassis like this I want to see la. A mango Madida say, Lule Biolu Yarebo. A mango Roma di Amaji will let the say to Biolu Yare. To the dinner to cook from Amyazo, home domain, no? Pony Nonya Jarma to Kuni to Kuni Sepuin be domain. Hola. Always that so that the Cham Madira at this time, Madira, a baker, a waza. The Saliba Madira of Dubali. Hobby, did you mean? Did the lonely wedding young man, no? Or this Saliba Madita, always at the away. Looking always at a soda and Lingarema, so why never Mashida, Mimi say Mashida. Or do we always ask that this Saba Liva Gumadida say cleaver, Pony Rodido, no? This Saliva Gumadida say cleaver, Lutilatane, Ha Yoyamo Bui. The center like Nyanema, Yoyamima, Tuyamala, say Tuyamala. Say good, do it like be so we see other maga, may like it, do a jamulu. Or always ask that they say, Yoyalemu, Mimalemu, Lulemu, Nalemu, Loya than a boy and the me, Mashibu, so at the Katamati do have you, no? So Eddie look the light door, always I do pony to never the equatamaga, Sima a jaw lumabiaula. So when you chase her at the Garamari Holy Seven, which is always I should have a jaula a jula. Sima Taubia had it, no? Perunga a jaw mali. Oh, pony my Sawan Tauta, my Sawan and Gila, no? Lonely be not a take a laga, but they are looking. So always I should have a jammy mapoko that to a lunya tanana, this Samadi de Sela. This Samadida say the Dilubian Pony to a young locator, Bob. To me, a young at the good to good hogala. Do Uzi be the look at the Chala Tenkara Tenkara's or a Sidena Kangu Biobare Tanadi, Dilari, Tatin Harari Bono, the Matari, Tatin Harari Bob, Tinat Makwedo, Nanya Makwemeno, Tinato Chongola Mizo, Tanat Dila, the Matadi, the Chala Tenkara. So anything hara will break a lag and look at that. Hobby, the master woman talk the Italian lonely video, a decal or the Garamari damn your level, no? So be, but is that move at Dizana, a ya, and a chowla, a jula? This is what about this, sir? Hobby, and I put you to Sabinida. Go go be a me, but do look tale. Go look at a, but do look at a. Paya, the king of Pandirala, Kolo Kerala, Kajavia, now is Aria, Lotala, Kolo Kerala, Shinduabi, oh, looking Kolo Kerabe, Patisa Lukera.
ตมุติยะติสสาโลกะตะบาติยะนี่ลุโลอเวสสาติงคาระกะปาลิไดปโยนี่ล่ะญมาลุเปลี่ยนแล้วเดกะจ่อติสสาโกไม่ตีดากะอ๋อตุอติกะติสสาเตียโกไม่ตีกูพุ่นนี่โลติสสาเตียนี่นาณีเด่นดิกูบาติยะนาณีล่ะกูเวตมุติยะติสสาทุกขะติสสาพุ่นนี่ติมาท่อปโยนี่ล่ะเดกะเนี่ยมาติสสาเตียนาณีล่ะตีดามาตีดาตะบอป่าวดามาป่าวดาอะตาท่าไลโอทีกะนี่ญะบาติยะนา ตัวเอริติสสาเตียวอติกะติยะล่ะมีครับมาติมุสรว่าบดุอะตติกันไปล่ะอเวสสาตะโกโลกขะตะโกโลกขะน้อตะตะลุงตะตันเนี่ยเนาะโกโลกขะมาเลยไม่ติตุญญะปิโลนานเลยไม่ติตุญญะปะสาปะลั้นซงดาอเวสสาสรว่าพระยาทะคินอภานิปิดาซอเอ๊ะหุเตตุญญะปะสาปะลั้นซงดาหาตะกูเสียนภานิปิดาซอเอ๊ะหุเตหาตรงตะคนเมนัตติยานิปิโลซองย่อปิดาเอ๊ะหุเตตะคู้มาไปไปไหนๆเป็ดๆตะตะวิบันนาไม่ใช่กู ตุญญะปโยนได้เนี่ยบ่งนี้โหลดการธรรมนี่ก้าวใหญ่แก่เดบวชดิเอ้อนี่โหลตุญญะปะสาปะลั้นซงแก่เดบวชดิเนาะถ้ากูบ่งนี้โหลเจตุญญ์เสียรอพระยะเตตีแท้ๆทูท้วนพี่รอพระยะตาดอจีปี้ๆดการธรรมนี่ตุญญะปะสาปะขะนะโหลล้ําไม่ซงเนี่ยพ่งนี้ก็ญานเชิงวินไปเหมือนสุปริสัตตมุปปะกูญานเชิงวินไม่ไปบุล่ะไม่ไปครับถ้าหุเตถ้าหมอบุสรตุญญะไอ้เล็กญาไม่ทีบุเนาะดีมาดการธรรมนี่ดีขวัจิอ่ะดีขวัจกะเลียบ่ายองเลย เส้นยาวกันบีจุกอันนี้เบี้ยวหลุผิดป่ะมะล่ะถ้าบีแม้พ่งนี้โตตะการะมะโตตะตะลุงอ่ะเส้นยาวปะบีมะล่ะอันนี้สุบิแล้วอัญญาขันแก่ย่ะอัญญาขันแก่ย่ะเบี้ยวนิ่งเบี้ยวจองซ้าสุโตเว้เนาะเอ้อดิโลอัญญาขันเตย่ะละตะชาจอกละญานเชิงวินไม่ใช่โตเอาเย็นเนี่ยปริศาสตมุปปะกูนาเรฮ้อเดเล่ละเลยตะญะเดตัวตะชายะโบละญานเชิงวินยะวะญานเชิงวินยะโตมาถ้าก็อันนี้ถ้าก็อเส้นสุดาติเว้ อันนี้เนี่ยอเส้งโหลดการะมะดิกูคว้ชะปิมาเปียวหน่ายมุล่ะตุญญะเปียวโหลตีดาล่ะโกไดเมียนโหลตีดาโกไดเมียนโหลตีดาที่พุ่นญาติกูอเส้งกูอันนี้เปียวหิงเล็กขันมาอูมล่ะลามัญญาเนี่ยเหรอที่มาโกไดเมียนนี่ดาฮ้อดิอันนี้โหพุ่นญาติอเส้งโหลเปียวหิงเล็กขันมาอูมล่ะลามัญญาเนี่ยเหรอมะเหล่นเนี่ยเหรอที่มาโกไดเมียนนี่ดาเอ้อล่ะตะชะยะล่ะญานเฉิงวนยะอันนี้กูอันนี้โหลเมียนนาเวสัญญะอเส้งกูอเส้งโหลเมียนนากะเวสัญญะที่รออเส้งกูอ
อวิชชาเนี่ยเนาะอวิชชาဆိုတာတခြားမြင်တာတမှားမြင်နေတာအဲ့ဒီလိုတသက်လုံးတသံတရားလို့အမှန်မြင်တာလားအမှားမြင်တာဟုတ်အဲ့ဒါအဝိชชาเนาะအဲ့ဒါအဝိชชาဆိုတာကတကယ်တော့မောဟတရားဘယ်လောက်ကြောက်စရာကောင်းလဲဆိုအဝိชชาနဲ့နေရအဝိชชาနဲ့တင်တခြားလားတိရိစ္ဆာန်လားတိရိစ္ဆာန်ပါဘုရားဟိုနေ့ဆောင်မုတ်ကလေးတွေပြီးနေတယ်မောဟနဲ့တိရိစ္ဆာန်ပြီးရောက်လေဧကန်တာဆိုတော့ แต่ตะลุงตะตันเนี่ยลูกอำมังกูไม่เห็นตะเนี่ยตะชาเตียเนี่ยนี่ละมอหะเตียนี่ปริศนาตมุปปาทอดมอหะที่ตะชาละอวิชชาละใช่ครับทุกภิกษุนี่โหลตะการะมาดิอวิชชาเนี่ยหนีเกะเตตั้งกายีหน่ายแยละใช่ครับโหตันเตียกูไปเฉยทาไล่อ๋อไปสุบปันบวรเลมาดีกูปริศปริศตมุปปาเนี่ยกูจิไล่ได้จาตรงมาตะตะลุงกว่าตะการะมาโหพุ่นนี่โหลว่าอวิชชาเนี่ยหนีละดาบาเนี่ยหนีละดาใช่ครับซ้าร้อ ตั้วรอเวทนาโหดต่อยอเวทนาไอ้ดอเวทนาเปรอเวทนาไม่เลยเวทนาเปรอเวทนาเปรตั้วมาเลยเปรตั้วมาเลยเปรตริษันขึ้นมาบ่ถ้าพุ่นนี่โหดแต่เตียตะลุงมาบ่ปาบุเนาะญัสวาพะยาปုံตีนี้เนี่ยโหดเราพุ่นนี่อ่ะทัดสินพี่รอเสียรอยอุปาณีเตียอาจารย์เจตุปู่ดาเออดีเตียกูมะนาลุดีเตียอลุอตันไม่ลุกกูซวยพุ่นนี่โหดชื่อเสร็จไม่ซินซาเจ้ปู่ดะการะมาดิ 6 လုံးမပါဘူးเนาะပုံသေးနီးเนี่ยဖြစ်စင်ไก่ดีเตียช่อฮ้อလို့လည်းမရဘူးပို့ฮ้อလို့လည်းအဲ့ဒါကြောင့်မလို့ปริศัตตมุปปะน้ําမလဲလူမဖြစ်သေးဘူးเฮ้လို့ဘုန်းကြီးတို့ဆရာတော်ဘုရားကြီးမိန့်သွားတာเนาะကိုယ်လည်းပဲရှင်သာရိပုတ္တရာကိုယ်တော်မြတ်ကြီးရောပริศัตตมุปปะတံပတ္တိသောဓမ္မံပတ္တိဆိုတော့အကျဉ်းသူတိပริศัตตมุปปะကိုသိထိုးသူတိတရားသိခန္ဓာသိတယ်ပြောတယ်အကျဉ်းသူတိပริศัตตมุปปะကိုမသိထိုးသ
ma. Di ama di bu sore ka mati ra di chala oiza. Oiza ne ne oiza ne te ye. Tere sa pe do amle. Drobian go go bian mija o. Da punya di dana di hobi bono. Nga belau di di ari di ni nga belau di di sari di bi bila go go mi yame. Mati de bu sore mimi ma pake ni le. Oiza. Mimi ma pake ni le.
ဝိဇာနဲ့ကိုင်းရခုတော့တထေကြီးဖြစ်ပေမဲ့နောက်နေ့ခွေးကြီးဖြစ်သွားမယ်တရားဓမ္မတွေဒါပုံနေနီးနော်ယနေ့တထေကြီးနောက်နေ့ကဲကိုမိတွေဘာတွေဆွေတွေမျိုးတွေအဖြစ်ပဲခံနိုင်ပါတယ်ဖြစ်ခေါ်ဖြစ်ချင်သလားမဖြစ်ချင်ဘူးဆိုတော့ယနေ့တထေကြီးဖြစ်နောက်နေ့တော့တာပါညီဖြစ်ရမှာပေါ့အဲ့ဒီပြန်နော်ယနေ့တထေကြီးဖြစ်နောက်နေ့မထေတော့တာပါညီပဲဖြစ်ရမှာပေါ့ခွေးကြီးဖြစ်လို့မရဘ
ဒီတရားတွေနားလို့ဒီတရားတွေအားထုတ်ပြီဆိုလို့ရှင်ဘုန်းကြီးတို့တက္ကသိုလ်တွေသစ္စာကိုမသိကျင်လဲသိကိုသိရအောင်မယ်ပေါ့သစ္စာကိုသိပြီလို့ရှင်ဟောဘုန်းကြီးတို့ခွေးဘွားကနေလွတ်သွားပြီဘွားတရိစ္ဆာန်ဘွားကနေဘာဖြစ်လဲလွတ်သွားပြီအပေပေးကလည်းလွတ်မှာပါရှင်းရှင်းလားအဲ့ဒါကြောင့်မလို့ရှင်သာရိပုတ္တရာအဲ့လောက်ဥပဒေတကဒီပရိစ္ဆာသမုပ္ပါဒ်လည်းနားလဲနားလဲလိုက်တဲ့ကောအကြောင်းတရားပေါ
ဒီကိစ္စကိုအကျောင်းတရားတွေပုံမှာသဘောပေါက်သဘောပေါက်သဘောပေါက်ပြီးတော့ဉာဏ်ရှင်းရင်ဝိဇိကိစ္စသိတယ်ဆိုတဲ့ပုံစံနည်းလေးမှတ်လိုက်နော်နောက်ဖြည်းဖြည်းရှင်းမယ်နော်အကျောင်းတရားအနဲ့သစ္စာပေါ်မှာဉာဏ်ရှင်းရင်ဝိဇိကိစ္စသိတယ်ကဲလိုက်ဆိုအကျောင်းတရားနှစ်သစ္စာပေါ်တွင် ဉာဏ်ရှင်းကဝိဇိကိစ္စသည်အကြောင်းတရားနှင့်သစ္စာပေါ်တွင်ဉာဏ်ရှင်းကဝိဇိကိစ္စသည်ဒီဒါပုံနေနီးနော်တို့ဖြင့်သောတ္တပတ္တိမေသောတ္တပတ္တိဖို့သောတ္တပံဖြစ်ရင်ဒိဋ္ဌိဝိဇိကိစ္စပဲရပါနဲ့ပါနဲ့ပဲရသာပုံနေနီးနော် သောတ္တပံဖြစ်သွားတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဒီဒီကိလေသာမပယ်ရဘူးလားဒိဋ္ဌိနဲ့ဝိသေကိတာဟိုဘက်သုံးပါအသာထားလိုက်တိလမရမရမအိတ္တမစ္စရိယဟဟလားဒါတရားအသာထားလိုက်အရေးကြီးဆုံးခေါင်းဆောင်နှစ်ပါးပယ်ရမယ်ခေါင်းဆောင်နှစ်ပါးကဘာသူနဲ့ဘာသူဒိဋ္ဌိနဲ့ဝိသေကိတာဘာနဲ့ပယ်ရမလဲဒိဋ္ဌိနဲ့ဝိသေကိတာကိုပယ်ဖို့ပရိစိတ်နေလို့ပယ်လို့ရပါဘုရားတမန်ဒ
Mayabu. Malone look yod as a galuma babu no. Tana Maguna Luma Babu, Dilama Saudi Neluma Babu, Damatari Payama Shikuna Luma Babu no. Todo Eddie Loglin, Jinan Nayin, Diddy Wizig is a Benai Mamma. But Benai, you agent, Nayman, Ninai Mamma. They ye did and all the Garamari, Hala. Tatan Diane, Tanaso Rube, Hala. Eddie Lo, dating a Wizig is a good Benai Mugo, the Chatiana, Mala, this Sadiana. But they sat the Muban, this Sadiana. ทีโลชินไตปุเตียละอุปริตปริสัตตมุปะอจองเตียจองอโจผิดอจองบอญาชินะวิสิกิสสะไม่เตยบุล่ะเตยมาบ่อจองเนี่ยมาปกฏตัตตวะมาไม่ใช่เว้ยอจองดีอเวสาสุเรธรรมติงคาระสุเรธรรมติสสาจิรตมุริยะติสสาไอ้ฉะมาปกฏตัตตวะตุ่ยละทีอจองจองทีอโจผิดเลยสรอ้ออโจชื่อไล่ไอ้กะจะตะชาติสสาละทุกขะติสสาโตมิทุกขะติสสาเยอะราตะชายะลุล่ะ ပါတယ်လေဝိညာဏယုတ်တာလယနာဟာတခန္ဓာ၅ပါးတရားဟောနေတဲ့ခန္ဓာ၅ပါးတရားနာနေတဲ့ခန္ဓာ၅ပါးသူတို့ပြင်ခန္ဓာအကြောင်းမှမသိဘယ်လိုလို့လူဖြစ်ကျိုးနတ်မှာတော့ဒါကြောင့်ဘုန်းကြီးတို့ဒီမှာတရားပေါ်တဲ့မှာခန္ဓာအကြောင်းနေလဲထည့်ပြောသွားအောင်မယ်ဒါမှခန္ဓာအကြောင်းနေပြောတော့မှာဒကာဓမ္မတွေလူဖြစ်ကျိုးနတ်မှာပေါ့ရှင်းပြီနော်အဲ့တော့ဒီခန္ဓာ၅ပါးကဘာသစ္စာ ဒုက္ခသစ္စာဒီဒုက္ခသစ္စာဆိုတာခန္ဓာအကြောင်းကိုမသိဘူးသူများပြောတဲ့လမ်းဆုံးနေတဲ့ဆွင်းခန္ဓာအကြောင်းမသိဘူးဆွင်းသစ္စာကိုမသိဘူးပေါ့တို့ပြင်အကြောင်းကသမုဒိယသစ္စာဆိုအကျိုးကဘာသစ္စာဒုက္ခသစ္စာဒုက္ခသစ္စာတော့ဒီအကြောင်းကြောင့်ဒီအကျိုးဖြစ်ပါလားဘယ်သူမှဖန်တီးတာမဟုတ်ဘူးဆိုတာပေါ်သွားပြီပေါ့ဒီတော့မှတဆင့်တက်ပြီးတော့အကျဉ်းအကြောင်းသမုဒိယသစ္စာချုပ်ရင်ဆို
on a job at this at. I don't a young mega this up here, a joe Niroraba. A job at a Toka Niroro the Nabam. Toka Niroro. I don't know, Nabam so that they are the chat this ala Nirora this up. Tiroma edit this ala.
But it's at the mobile, the whole hell was in Dai Buddha, Ubri, that the car at the caramel, the daughter of Amchidwara. Edo, Padia Nalule, but they said the mobile near the Sadia. Padia Nalu, but it's at the mobile, this Sadia, no, but it's at the mobile, a young Diago, we people though, a young Diabo, my Yanshin, a Wizigi Samadibula. A Joji lady, a Kajo, Yojami, my Dudala, Kana Dudala. This anagito, but this Sadu. All this son, a cana, two lady, Kajo, a jubo, Matagaramari, Bogota, Laumla. Cana will mean I be so there, cana will mangari, do the Yaujana, me, Mari, Bogota, do what is so dead. The guy had Titi, Mabiovula. Oh, Titi Bildwabs, Pabu Dora. Eddie, Titi Bilder, Nyanji, the Bogota, and Naga, Diana, and Yanga, dang, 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 you cana, like you. Cana, I see Nyandine, the Karati Makai Madawula. Elu Kaituara had the Chanalula, but they said the Muban, this son, Nalu. Naga, Diana, Nyanga, Kana, Lele, the Kadadi Niama, Titi Wizikis at the Kadam Badiula. Eddie Lule, they let the leg of Tango, thought about Mapibula, thought about Mapibula, Nabam, Mummy and Naimula. But Tamada Jane, Nabam, Yenavi Yogiro. Eddie Lu, Nabam, Mummy and Dwara, Gona, Yuja, Mangi, Bob Dwara, Bob Mangi Boba. Yuja Badalet, Nabam. Eddie, you are your neighbor, would do yet. Make it so that Parisat Mobago Naledo, make up this Amakemula. A young make up here a joe? Nidor do low song jigale, dead water to a low song jene, you are jigat, cut a dead wash. Hello, dead water to the Ticham Yella, neighbor Yell. Get up when you do a caramel, Yeraga. Hello, you are a neighbor, me. Neighbor, you are bido, yo, Lulu Domayabu. Lumi go, Lulu Domayabu. Shiwashella, at a neighbor's red Diago, to get him up to get Lugin, to get Yamano, to get him up to Namula. Ama Kanjane, no? Bori Kumaya told them, Bori Kumaya, Menda, Yaswabia, Hora, hey, Mane Ato in Yanni Yame, what? Hello, Ashizia Gonel. Nyanni Ato in there? Mane Yane, your Punjo, the Karmati, Kangonu, Yangon, or Yagonu, no Matone, no? Bang bang, Nane, Diago, Yaku, Nila and Dine, Siga and Dine, Ato Sama. Tajamu de Matea, Hopi, they be the pony good night wet, the PV, a chain yard or two rabbit, no? Eddie Locally, they are tiny the Kajaro. A good Sierra de Hore, the Yaga, Ta, and Uvora Nyan Lucore. Cogone Adu did a Yaga, but he will a Nyan Lucore. Eddie Yogi do, Tigani, they are what they are not a book of Yan and Yama. Peninale? Eddie Nyan Yama, you are your neighbor Guyama. Nanyanga and Nubota Nya Padi Wira Nya Bale Nubora Nya Parisa Mobaga Mahora de Teddy Vura Siada Mahora de Go Nabi Tide Nya Nyada Brenya Atinyane Teddy Chodabo no Kura and Koja Kanago Yen Saki Doma Chwene Yimbido Ato Taga Padi Wira Nya Nyan Panya Yamjoba and Nubora Nya Padi Wira Nya Eddie Nyan and Yayan, ho, you are your neighbor, the Karamari, Mayawe Mishibu. They are all Mayan Mula. Eddie Lu Yan and Ya, oh, a Yiji don't got the Chana, Mala, Kana Prince at Mobana. Kana Prince at Mobana, this I would be a young name, my book that the war, my Babulu, the letter, and the Venet, the Chati, the La Wiziki Sadida. A Joji Lepian, or Lepe, book that what you are Kana do that. Kana do like we saw Eddie Kana will mean me so there. I got that one, Mabia Wula. Boko that one, the chat did a lot. The guy I dated did a lot. For me, the guy I dated did a cham, you know, like Kana, you know. Me and I let Kana got me me so did I say, yeah, Mabo. Me did I go my lap, Majibia Mayaguno? Kana go me and Kana the Bogo me on G. Kana the Bogo me on G. We saw there. Kana the Boga, Nisa Yamala and Nisa Yam. Dukha Biamala, Dukha Biam. Adda Biamala, Anada Biamala. Oh, and they said, Dukha, and that that the other body cannot do a dubianim. Erali Guga Gini Ume. Nini Ume. Elo Gini Lu, Nini, Kanaga, do the modu Massamula. Do the modu song to avisor, the Chanya Yarala, we better than Yar. Eri, we better than Yanga, Dumia, Aguamala, Gugure, Aluluam. Lumi Eri Lu, Kanaga, Nibido, Kuna. Pibore, and they said, got that as a pibido ballet. Pierre de Sura got a garmari near Alamamirala.
Mamielu, Pietwarezro, Tetalun, Tatalwa, Mere, Kainesu, Ayutatra Titi, Matibula. Looking Pietwa with a lower Matitala, now to go a Saturala. Now to go young and to go a Saturla, that put you a day shame and all? Tinado de Lone Benam, Hala. Elo, a Saturda the Volley, Matiat the Volley, that did you set at the Volley, delay piano leve, the Chatirala, Ocida Titi. ကာနီကုန်းချုပ်လိုက်ရင်ယုံနယ်လို့သိလိုက်ရင်ဘာသေးတက္ကရာဒိဋ္ဌိအဲ့ဒီယုံနယ်အပြက်ကိုအပြက်ထားပဲလို့သိလိုက်လို့ရှင်သတ္တရာဒိဋ္ဌိအစားထိုးတယ်လို့သိလိုက်လို့ရှင်ကဲဒီနေ့ညဒိဋ္ဌိသုံးပါးသိတယ်တရားနာရပြီအဲ့ဒါအနုဘောဓဉာဏ်ပေါ့အဲ့ဒီလိုနာပြီးရင်တက္ကရာမတွေပရိဝေဒဉာဏ်လက်တွေ့အားထုတ်လိုက်ဆမ်းပါလက်တွေ့အားထုတ်လိုက်လို့ရှင်အပယ်ဉာဏ်နဲ့မလာမရဘူးလား အပညာနဲ့ရဟောဒီအပွားညာအပညာမလာဘူးလားအပွားညာအပညာလိုက်ဟောလူချင်းနဲ့နိဗ္ဗာန်ရည်ရွယ်ချက်မှန်းကြည့်မပေါ့ဘူးလားအေးအဲ့ဒီလိုမှန်းကြည့်ပေါ့အောင်အသေးမူးခင်အင်းမှန်းကြည့်ပါဘူးအဲ့တော့ညာဥ်အောင်အာထုတ်ဖို့ဘုန်းကြီးတို့ဟုတ်လားတရားဟောတဲ့ချိန်ရလဲပဲဒီလောက်နေပဲနားပြီးတော့ညာဥ်အောင်အာထုတ်ကြအောင်နော်ကဲဆိုတော့မေတ္တာပို့တရားဝင်နားမယ်နောက်နေ့ညောင်းညမှာဆက်လိုက်ကြအောင်တတ္တာလော
ยุติเลสะจินหาปูเสยุติเลสะจินหาปูเสนิพพานะสัมญะไนมาเสนิพพานะสัมญะไนมาเสโลภะโทสะโมหะเถนเวโลภะโทสะโมหะเถนเวอิเมตุมปาจิมะวะเล ในบรรยากาศของตุรกงที่อารุยกบาดีเดียร์ทุ่มบ้านในมาเสอาลุนโตโยกิเดกันมาบ้องตุรกงนอเอเกตุธรรมะทีนาเซียเพียงขอบพระคุณเจ้าใหญ่เดกมาแต่นาคำกุตุกันเสนาในเดกว่าอิเดียวุจิพิมพ์สิมพ์สามวิจารณ์จุดสองมิจารณ์อาลุนโตเตียนาปริตาบ้องตุรกง อีเดียวันนี้เสร็จสัตว์เดียวตอนคนนี้ตามมีป้องหนูมาวิบยาวิกวาวิกุเซนเดียวจะมาเช่นนั้นสวาพิเมียนปุญญ์นิพพานกูเรียนเรียนมีมาเมียนมาปุญญ์นิยาวาเสหูดอกพัฒนาสุปยุยวันยาวหนูมาตาดุตันเมียนเมียนขอเลยจะไปรอ